ນີ້ເຮົາກໍເກັບບັນຍາກາດສາຄູໜຶ້ງມາຝາກຈ້າ. ອັນນີ້ເຮົາໜຶ້ງເສັດແລ້ວ ອັນນີ້ເຮົາກຳລັງຈະຂຶ້ນໜຶ້ງ. ໂອ້ໂຫ ໂອ້ໂຫ ໜຶ້ງເສັດແລ້ວ ສີເລີ່ມປ່ຽນແລ້ວ ສີສັນສວຍງາມ. ນີ້ເຮົາກຳລັງໜຶ້ງສາຄູ 2-3 ວັນທີ່ແລ້ວເຮົາກໍໃຫ້ດູແບບວິທີຕົ້ມກັນໄປ ວັນນີ້ເຮົາກໍມາໃຫ້ຊົມວິທີໜຶ້ງກັນບ້າງ. ສາຄູສາມາດໜຶ້ງໄດ້ ຕົ້ມໄດ້ຈ້າ. ບັນຍາກາດ ນີ້ເຮົາກໍອັດເປັນສອງຊັ້ນ. ຮຽບຮ້ອຍແລ້ວຈ້າ.